ལ་དྭགས་ཌི་ཇི་ཊལ་ནེཊ་ཝརཀ་བརྒྱུད་དེ་ལ་དྭགས་སི་གནས་ལུགས་སི་སྐོར་ལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་འདི་ལ་ནེ་ལ་དྭགས་སི་གནས་ལུགས་རིག་ཁུར་ཏེ་ང་འཇིགས་མེད་དང་མོ། ལ་དྭགས་གཞུང་མངའ་སྡེ་ཁམས་སྡེ་ཕྱོགས་ནེ་དང་སྤེལ་ཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ལ་དྭགས་སི་ནང་ཨེག་ཊིབ་ཀེས་1028་ཡོད་དེ་ནོག། ཀ་ནང་ནེ་581་གླེ་དང་447་ཀར་གིལ་རྫོང་ནེ་ནོག། ཡང་དང་ལ་དྭགས་སི་ནང་ཀོ་བིད་19ནི་ནད་པ་སོ་མ་55་དངོས་དག་སོང་སྟེ་ནོག། ཏེ་ན་ཙོགས་ལ་ཀོ་བིད་19ནི་ནད་པ་74་རི་པོརྚ་ནེ་གེ་ཊིབ་བིང་ཅེས་དང་ཉམ་པོ་ཁོང་ཀུན་ཌིས་ཅརཇ་ཅོས་ཏེ་ནོག། དང་གླེ་རྫོང་ངི་སྲིད་ཇུས་སིལ་ཏེ་ཀ་ན་བི་ཇེ་པི་ཀོང་རེས་ཨམ་ཨདམི་པར་ཊི་ཆོས་ཚོགས་སིལ་ཏེ་ཚང་མ་དང་ཨེ་པེགས་བོ་ཌི་ཀུན་ལྷོ་ཐུན་སྐྱོད་དེ་ཐག་བཅད་ལེན་ཁན་ནང་བཞིན་ནམ་ཚུགས་པ་ལ་དྭགས་ལ་སིགས་ཤེ་ཌུལ་ལི་ནང་ལོགས་ཀ་བོ་ཌོ་ལེན་ཊེ་རི་ཊོ་རི་ཡལ་ཀོན་སིལ་ཙོགས་ལ་རྩ་ཁྲིམས་སི་སྲུང་སྐྱོབ་ལ་དྭགས་གཞུང་མངའ་སྡེ་མི་ཐོབ་སྟེ་ཏེ་ཚུགས་པ་ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་ནང་ཁག་མི་ཐུ་ཅེས་སི་ཐག་བཅད་ཀུན་ལེན་ཏེ་པིན། འི་ཏུས་ཨེམ་པི་ཟུར་པ་ཐུགས་བསྟན་ཚེ་དབང་ངི་རཱ་ཇྱ་ས་བྷའི་འཐུས་མི་ཟུར་པ་སྐྱབས་རྗེ་མཁན་པོ་རིན་པོ་ཆེ་དབུ་བཞུགས་སི་ནང་ཨེ་པེགས་བོ་ཌི་རང་སྐྱོང་ཚོགས་པའི་འདེམས་བསྐོ་བའི་ཀོཊ་ཅོ་ཅེས་སི་སྐོར་ལ་ཨེ་པེགས་བོ་ཌི་རེ་ཟོ་ལུ་ཤན་ཡང་ན་སྤ་སྤེ་སལ་ལ་མཛད་ཏོག། ཨེ་པེགས་བོ་ཌི་ཕྱོགས་ནེ་དག་ས་མི་ཊིང་སོང་ང་ལ་ཞུས་ཁན་ནང་བཞིན། ཏེ་བས་ན་ཏེ་ནེ་ཐག་ཆད་ཀ་ནེ་ང་ཞེ་འི་ཀ་པྲེ་སི་རི་ལིས་ན་རེ་ཟོ་ལུ་ཤན་ཅིག་ཡོད་ཏེ་འོ་ཉེ་ཞ་ར་སྐུ་མདུན་ལ་ང་ལ་སིལ་ཨིན་ལེ། The Apex Body of People's Movement for Sixth Schedule for Ladakh unanimously resolved to boycott the ensuing sixth LAHDC Leh election till such time the constitutional safeguard under Sixth Schedule on the lines of Bodo Territorial Council is not extended to UT Ladakh and its people. ཏེ་ནེ་ཡུ་ཕྱག་རྟགས་མཛད་ཁན་ནི་ནོག་ཇུ། སྐྱབས་རྗེ་ཁྲིག་སེ་རིན་པོ་ཆེ་སྐུ་མདུན། ཐུབ་བསྟན་ཚེ་དབང་, former Member of Parliament, ཚེ་རིང་རྡོ་རྗེ་ལག་རུག, former Minister, Venerable Sharup Chamba, President All Ladakh Gonpa Association, Shri P T Kunzang, President Ladakh Buddhist Association, Shri Ashraf Ali Barcha, President Anjuman Imamia, Doctor Abdul Qayyum, President Anjuman Moinul Islam, Reverend Dechen Changa, President Christian Community, Shri Ngawang Rigzin Jora, former Minister and President, Territorial Congress, UT Ladakh, Shri Ngawang Samstan, District President, Bharatiya Janata Party, Shri T Phuntsok, Convener, Aam Aadmi Party Leh, Shri Jigmet Paljor, President, LEAF LEAF. འི་ང་ཏང་སི་ཊུ་ཌེནྚ་ཨོར་ག་ནའི་ཟེ་ཤན་ནི་ཁོང་ཁག་ཁུར་བོ་ཨིན་ནོག་ཇུ། ཏེ་ནེ་དག་ས་འི་པྲེས་རི་ལིས་ནང་ཞུས་ཁན་ནང་བཞིན་ང་ཞེ་དེ་རིང་མི་ཊིང་ཁག་ཅན་ཅིག་སོང་ལེ། ཏེ་བས་ན་ཚང་མ་བློ་མཐུན་སྐྱོད་དེ། ཏེ་ནེ་ང་ཏང་ཡོང་ཅེས་ཅན་ནི་Ladakh Autonomous Hill Development Council ལེ་དྲུག་པའི་ཏེ་ནེ་འདེམས་བསྐོ་པོ་པར་ཊི་ཚང་མ་ཆོས་ཚོགས་ཚང་མ་ཏེ་ན་ནང་བཞིན་ལ་དྭགས་སི་མི་མང་སི་ཕྱོགས་ནེ་ཨེ་པེགས་བོ་ཌི་ཐུགས་ཐག་ཆོད་ཁན་ནང་བཞིན་ཏེ་ཨི་ལེག་ཤན་བོ་ང་ཏང་བོའི་ཀོཊ་ཅོ་ཅེས་ཨིན་ནོག་ལེ། སུ་པར་ཊི་ཞིག་ཡང་ཨི་ལེག་ཤན་ནི་ནང་ང་ཏང་ནོ་མི་ནེ་ཤན་སྐང་ཅེས་མ་ནོག་ལེ། ཏེ་ན་ནང་བཞིན་ང་ཞེ་ཏེ་ནེ་ཨི་ཁག་པོ་ང་ཏང་ཡུལ་མི་ཚང་མའི་ཀ་ང་ཏང་འགོ་པ་བཞུགས་ཏེ་ཡོད་འགྲོ། སར་པན་བཞུགས་ཏེ་ཡོད་འགྲོ། བློག་ཌི་ཝེ་ལོབ་མེནྚ་ཅེ་ཡར་མེན་བཞུགས་ཏེ་ཡོད་འགྲོ། འགོ་པ་གུན་བཞུགས་ཏེ་ཡོད་འགྲོ། ཏེ་ཡུལ་ཚང་མའི་མི་མང་སི་ཀ་ང་ཏང་ཐུགས་ཁག་གལ་ཆེ་ཨིན་ནོག་ལེ། སུ་ཞིག་ཡང་ཏེ་ནེ་ཨི་ལེག་ཤན་ནི་ནང་ང་ཏང་ནོ་མི་ནེ་ཤན་པེ་པར་ང་ཏང་སྐང་མི་ཤང་ཅེས། ཅི་ཡ་ཞུ་ན་ཏེ་ནེ་ནམ་ཚུགས་པ་ང་ཏང་ལ་དྭགས་རང་སྐྱོང་ཚོགས་པ་ལེ་ཀ་རང་སྐྱོང་ཚོགས་པ་ནང་ཀར་གིལ་རང་སྐྱོང་ཚོགས་པ་ཀོན་སི་ཊི་ཊུ་ཤ་ནལ་སེཕ་གཱརྜ་སིགས་ཤེ་ཌུལ་ལི་ནང་བཞིན་ང་ཏང་དབང་ཆ་གུན་མི་ཐོབ། ཏེ་ཚུགས་པ་ཏེ་ནེ་ང་ལ་ཞུས་ཁན་ནང་བཞིན་ང་ཏང་Ladakh Autonomous Hill Development Council ལི་ཨི་ལེག་ཤན་ནི་ནང་ཁག་ལེན་ཏེ་ང་ཏང་བོཊ་ཕངས་ཏེ་འཐུས་མི་བདམས་ཅེས་སི་ཅང་དོན་དག་ང་ཏང་མི་རག། ཏེ་ཕི་ཡ་ཏེ་ནེ་ནམ་ཚུགས་པ་ཏེ་ནེ་སོ་གཞུང་ངི་ཕྱོགས་ནེ་རྒྱ་གར་རི་རྩ་ཁྲིམས་མི་ཨང་གྲངས་དྲུག་པ་ནང་བཞིན་ཏེ་ནེ་ཏེ་སྲུང་སྐྱོབ་གུན་ང་ཏང་ལ་དྭགས་ལ་མི་ཐོབ། ཏེ་ཚུགས་པ་ཏེ་ནེ་Ladakh Autonomous Hill Development Council ལེ་ཏེ་ནེ་ཡོང་ཅེས་ཅན་ནི་ཨི་ལེག་ཤན་ནི་ནང་ང་ཏང་ཚང་མའི་ཁག་ལེན་ན་མཛད་ཅེས་མ་ནོག་ལེ། ལ་དྭགས་སི་མི་མང་ཚང་མས་ང་ཞེ་ཀ་ཁག་ཁ་ལ་མཛད་ཁན་ནང་བཞིན་དེ་རིང་ཨེ་པེགས་བོ་ཌི་ཙམ་ཞིག་མེམ་བར་དེ་རིང་ཨི་ཀ་བཞུགས་ཏེ་ཡོད་ལེ། ཀ་བོ་ནེ་མཚན་ང་ཏང་ལེན་ལེ། ཏེ་ཚང་མས་བློ་མཐུན་སྐྱོད་དེ་ཏེ་ནེ་ང་ཏང་ཨི་ཨི་ལེག་ཤན་བོ་ཏེ་ནེ་བོཊ་མི་བཏང་ཅེས་ནོ་མི་ནེ་ཤན་མི་སྐང་ཅེས་ང་ཏང་ཐག་ཆོད་དེ་ནོག། འི་བོ་ངེ་ཞེ་རང་ཞུ་ཅེས་ཨིན་ཇུ། ཏེ་ན་ཙོགས་ལ་སྲིད་དང་ཆོས་ཚོགས་སི་སྡེ་ཀུན་ནང་ཙོགས་ལ་དང་ལེ་རྫོང་ངི་འགོ་པ་དང་འཐུས་མི་ཀུན་ནེ་ཨེ་པེགས་བོ་ཌི་དང་ཐུག་སྟེ་ལ་དྭགས་ལ་སིགསྚ་ཤེ་ཌུལ་ལི་འདོད་དོན་དང་འབྲེལ་ཏེ་ལ་དྭགས་རང་སྐྱོང་ཚོགས་པའི་འདེམས་བསྐོ་བའི་ཀོཊ་ཅོ་མོལ་ལ་མཛད་དེན་ཞིག་དང་སྤ་སྤེ་སལ་ལ་མཛད་དེན་པིན། ཏེ་ནེ་ཨི་སྤེ་ར་བོ་ཐག་ཆད་དེ་གལ་ཏེ་སྙན་ན་ན་ཏེ་ནེ་ཐག་ཆད་དེ་བའི་ཀཊ་པོ་ཁོ་རང་གལ་ཏེ་མཛད་ད་ན་ནི་ངེ་ཅག་ཏུག་ཤི་ཉན་ཅེས་ཤོ་ན་ལ་ཏེ་ཚང་མ་སང་སྤ་སྤེར་བདེ་མོ་རག་སྤེ་ར་ཅིག་ཅི་ཏེ་བས། གལ་ཏེ་སྟེ་ག་ནང་ཉན་ཅེས་ཚང་མའི་སང་ཁག་ཆེན་པོ་ཏེ་བའི་ཀཊ་པ་ལེ། ཏེ་ན་ཉན་ན་མེད་ན་པར་ཊི་ཚང་མའི་མེ་ནི་ཕེ་སི་ཊོ་ན་སིགས་ཤེ་ཌུལ་མེད་ཁ་མེད་དོ་མོ་སྟེ། གལ་ཏེ་སྟོ་རེ་ཏེ་མི་ཉན་ཅེས་སི་འཆར་གཞི་ཞིག་གང་ལེབ་བ་ན་སིགས་ཤེ་ཌུལ་པོ་པར་ཊི་གུན་ནི་ཚང་མའི་སང་ཊོབ་པ་ར་ཡོ་རི་ཊི་ཀ་སིགས་ཤེ་ཌུལ་པོ་བྲིས་ཏེ་མོ་ཇ། སྟོན་དུས་པོ་ང་ཅག་ཏེ་ན་ཉན་གི་བའི་ཀཊ་ཆ་གོས། བའི་ཀཊ་ཆ་ན་ཏེ་ནེ་ང་ཅག་དེ་རིང་ནེ་ཕར་ལ་དག་ས་ན་ལོ་ཝར་ལེ་ཏེ་གང་པོ་ཏེ་ནོ་ཕེ་སི་པི་ཏུག་དག་ས་ཨིན་ན་ལོ་ཝར་ཙམ་ཞིག་གོ་བ་ཞིག་དག་ས་ཕི་ལོ་བ་ཏེ་ན་ཊཱསྐ་ཕོརས་ཤིག་དག་ས་རིན་པོ་ཆེ་སྐུ་མདུན་ནེ་བཀའ་ནང་བཞིན་ངེ་ཅག་བཀའ་ནང་བཞིན་ང་ཅག་ཅི་ཅོ་ཟེར་ཁན་བོ་ཏེ་ནེ་ཅོ་ཅེས་ལ་ཐག་ཆད་དེ་ལེ། གལ་ཏེ་བའི་ཀཊ་མཛད་ད་ན་ཚང་མའི་སང་དྲག་པོ་ཏེ་ན་རག། ཏེ་ཡང་ཉན་ན་མེད་ན་ཏེ་ནེ་པར་ཊི་ཚང་མའི་ལེ་ཀའོ་ཀོང་རེས་ཨིན་འགྲོ་བི་ཇེ་པི་ཨིན་འགྲོ་ཨམ་ཨདམི་ཨིན་འགྲོ་ཡ་ཨ་ཟཱད་ཅིག་སུ་ཞིག་ཡོང་བ་ནང་ང་ཏི་ཀ་ཏེ་ངོ་ཤིག་ཊོབ་པ་ར་ཡོ་རི་ཊི་ཀ་ཏེ་ནེ་སིགས་ཤེ་ཌུལ་པོ་བྲིས་ཏེ་མོ་ཟེར། ཏེ་ན་ང་ཞུ་ཅེས་པ་ཀ་ཆེ། པན་ཅ་ཡད་ཀོ་ཨོར་ཌི་ནེ་ཤན་ལེ་ཚོགས་པ་ཞིག་ཚོགས་ཏེ་ངེ་ཐུབ་ཨེ་པེག་སི་བོ་ཌི་ཐག་བཅད་ལེན་ཁན་བོའི་ཀ་ཕྱོགས་སྐྱོར་ཨིན་མོལ་ལེན་ཞིག་དང་ཨི་ཟུག་མོལ་ལ་མཛད། ད་ཨི་ཊའིམ་མི་ཀ་ང་དང་ཆིག་སྒྲིལ་མ་ཆ་ན་མ་ཁག་པོ་ཏེ་ཕེ་ཆ་ཟེར་ནོག་ཅི་ཡ་ཟེར་ན་གོ་མ་དང་ང་ཏི་ལེ་ཁུ་རི་ན་ང་དང་ཁག་པོ་ཏེ་ཡོད་ནོག་ཆོས་སེ་ང་ཏི་ཇེ་སེ་ཀི་ཨུ་སྐྱོང་མ་མང་པོ་སྤེ་ར་ཏེ་རྒྱལ་ལ་ཐོང་འདུག་ཉེ་ཞ་ཚང་མ་ཨི་ཀ་ཆིག་སྒྲིལ་ན་བོ་སྐྱོད་དེ་འདུག་ཏེ་ནང་ད་རུང་ང་དང་ཚང་མ་ཆིག་སྒྲིལ་ཆ་ཆེ་ཟེར་རོ་འདུག་ཏེ་སྟིང་ནེ་ང་དང་ལ་དྭགས་ཟེར་པ་ལེ་ཀར་གིལ་ཉིས་ཀོ་སོང་ནོག་ལེ། ལེ་ནང་ཀར་གིལ་ཉིས་ཀའང་ཆིག་སྒྲིལ་ཆ་ཆེ་ཟ་རུར་འདུག་ཡ། ཅི་ཡ་ཟ་རུར་འདུག་ཟེར་ན་ང་ཏི་ལ་དྭགས་སི་པོ་པུ་ལེ་ཤན་བོ་མ་ཀམ་ཅིག་མ་ནེ་ཡོད་མེད་ཀྱག་པ་ལེ་ང་དང་། ཏེ་པོ་པུ་ལེ་ཤན་བོ་ང་དང་ཆིག་སྒྲིལ་མ་ཆ་ན་ཅའི་ང་དང་སིགས་ཤེ་ཌུལ་ངེ་ཙམ་མེད་ན་མ་ནགས་སྟན་ཏེ་མ་ནེ་ང་དང་དང་ཅེ་མ་ནོག་ཡ། ཐོབ་ན། ཐོབ་སྟེ་སྟིང་ནེ་ང་དང་ཆིག་སྒྲིལ་མ་ཐུབ་ན་ཡང་ཨི་ཟུག་ཅོན་འདུག་ཅོ་ནོག་ཅི་ཡ་ཟེར་ན་ཉེ་ཞ་གཟིགས་ས་ཡ་རེ། ང་དང་རྒྱ་གར་རི་ཨུ་སྐྱོང་ལ་དྭགས་སི་ཨུ་སྐྱོང་སྐོར་ལ་ངེ་ཅང་ཞུ་ཅེ་མན་ཅི་ཡ་ཟེར་ན་ང་དང་དག་ས་ཆིག་སྒྲིལ་གྱུར་དགོས་ཤེས་འདུག་ཡ། རྒྱ་གར་རི་ཨུ་སྐྱོང་ནེ་སི་ཌི་པི་ཅི་ཅི་ཅོ་ཉན་ཅོ་ནོག་མང་པོ་ངེ་ཤད་མི་ཤད་ཉེ་ཞ་ཊི་ཝི་ན་གཟིགས་སེ་ནོག་ཚོར་རེ་ནོག་ཡ། སི་ཌི་པི་ང་དང་ཙོགས་ཤིག་གི་ནང་འགྱུར་བྱ་ཡོང་ནོག་ང་ཞེ་སྟོག་ང་སྟོག་ནེ་ལེ་ང་ཞ་ཀོན་སི་ལར་ཞིག་ལངས་ན་ཀོན་སི་ཊི་ཊུ་ཨེན་སི་ང་ཞ་མ་རྩེ་ལངས་ཡོང་ནོག་ཡ། ཏེ་ན་མེན་ཡུལ་ཆེན་མོ་གཉིས་ཡོད་ལེ། སྟོག་ནང་མ་ཧྲོ། བ་ཀི་ཡུལ་ཆུང་བཞི་ལྔ་ཡོད་ཀྱག་ཏེ་འོ་ན་ཏེ་ཙམ་དག་ས་ཚུགས་པང་ཡུལ་ལ་ཆ་ནང་གོ་ནེ་ཟེར་དུག་ང་ཞ་ཏི་ཀ་ནེ་ཡོང་མི་རུག་ཟེར་ཏེ་ཡ་ལེ། ཏེ་ན་ཚོ་སེན་ཊར་ལེ་ཝེལ་གང་ཆ་ནོག་ལེ། ཇེ་སེ་ཀི་ལི་ཌར་ཅའེ་བི་ཇེ་པི་ཨིན་འགྲོ་ཀོང་རེས་ཨིན་འགྲོ་ཀ་ལི་ཌར་ཞིག་ཐོ་རེ་པ་ཝར་རེ་ན་སྐྱོད་ན་ཆང་ཆུང་ངུན་ལ་ཏི་ཅེས་ཁག་པོ་ཆ་ནོག་ལེ། སོང་པ་སང་ཕིའུ་ཅར་རེ་ན་ང་དང་ལ་དྭགས་སྟིང་ལག་མི་ཚང་མ་ཆིག་སྒྲིལ་གྱུར་ཅེས་ཕི་ལ་ཧལ་ཁག་པོ་ཐོང་དུག་ཡ། གྱུར་ཉེ་ཞའི་ཨུ་སྐྱོང་ང་ན་ངེ་ཙམ་མེད་ན་དག་ས་རྒྱ་ལེ་ཏུས་ཐོང་དུག་ཤ་ཡད་ལེ་ཅིག་པོ་མན་ང་དང་ཀར་གིལ་ལའང་ཅིག་གྱུར་ཅེས་ཙོགས་ཐོང་དུག་ཡ་ལེ། ཨིན་ན་མུ་མེན་ཊ་རྒྱབ་ནེ་འགྲུལ་ན་ཏེ་ན་ཚོ་ཉེ་ཨི་པར་ཊི་ན་བཞུགས་ཁན་ནི་ལི་ཌར་ངུན་ནང་ཅའེ་ཀོང་རེས་ཨིན་འགྲོ་བི་ཇེ་པི་ཨིན་འགྲོ་སུ་ཨིན་འགྲོ་ཉེ་ཞ་ཚང་མའང་ཌའི་རེཀ་ལི་སཔོར་ཊ་མཛད་མ་ཡིན་ན་སྙིང་ནེ་ཅི་ཡོད་ཁན་བོ་ཏེ་མཛད་དགོས་ཤེས་ནོག་ཨི་ཊའིམ་མི་ཀ་མ་མཛད་ན་མ་ང་དང་ཏུས་སོག་པེག་ཐོང་ཅེས་ཙོགས་ཐོང་དུག་ཡ་ལེ། དང་ཨེ་པེགས་བོ་ཌི་ཐག་བཅད་ལེན་ཁན་བོ་བྷ་ར་ཏི་ཡ་ཇན་ཏ་པར་ཊི་ཇེ་ཨེན་ཀེ་ཇེ་ནེ་རལ་སེ་ཀེ་ཊ་རི་ཨ་ཤོག་ཀོ་ལེ་དོན་མེད་ཐེན་ཅིག་དང་སི་ཊེཊ་མེན་ཊ་སལ་ཁན་བོའི་ལྟ་ནེ་ཀ་དེ་རིང་ལ་དྭགས་སི་ཨེམ་པི་ཟུར་པ་ཐུགས་བསྟན་ཚེ་དབང་ངི་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཨ་ཤོག་ཀོ་ལེ་མོལ་ཁན་ནི་ཞལ་ཏེ་ཀ་དམའ་འབེབས་དྲག་པོ་མཛད་དེན་ཅིག་དང་ཨི་བོ་དོན་མེད་མ་ནོག་མོལ་ལེན་ཅིག་དང་ཨ་ཤོག་ཀོ་ལེ་སི་ཊེཊ་མེན་ཊ་སལ་ཁན་བོའི་ཀ་ལ་དྭགས་སི་མི་མང་སྐུ་ནེ་ཀ་ནེ་དགོངས་པ་ཞུ་དགོས་མོལ་ལེན་ཅིག་དང་ཨི་ཟུག་མོལ་ལ་མཛད། ཡང་ཨི་སིགས་ཤེ་ཌུལ་ལི་ཕི་ཡ་ཚུགས་ཀ་ནེ་ང་དང་ཨེ་པེགས་བོ་ཌི་ཕྱོགས་ནེ་ཏེ་ནེ་ཡོང་ཅེས་ཅ་ནེ་ང་དང་ལ་དྭགས་ལེ་རང་ལ་དྭགས་རང་སྐྱོང་ཚོགས་པ་ལེ་དྲུག་པའི་ཚུགས་ཅེས་སི་ཕི་ཡ་ཨི་ལེག་ཤན་བོ་ང་དང་འདེམས་སྐོར་བོ་བའི་ཀཊ་ཅོ་ཅེས་སི་ང་དང་ཐུགས་ཐག་ཆོད་དེ་ནོག་ང་ཞེ་མ་སྐྱོ་མོ་ནང་མཉམ་པོ་དེ་རིང་ཞུ་ཡད་ལེ། ཏེ་མདང་དང་ཀ་ནེ་ང་དང་ཨི་ཐག་ཆད་པའི་ཀ་ཏེ་ནེ་བྷ་ར་ཏི་ཡ་ཇན་ཏ་པར་ཊི་ཇེ་ནེ་རལ་སེ་ཀེ་ཊ་རི་ཨོར་ག་ནའི་ཟེ་ཤན་ཨ་ཤོག་ཀོ་ལེ་ཕྱོགས་ནེ་ཁོང་ངི་སི་ཊེཊ་མེན་ཊ་ཅིག་བཏང་སྟོག་ལེ། ཀ་བོའི་ནང་ང་ཏེ་ནེ་ང་དང་ལ་དྭགས་སི་ཨི་ལེག་ཤན་བོའི་ཀཊ་ཅོ་ཅེས་པོ་བཀ་ཝཱས་ཨིན་ཟེར་ཏེ་སེན་སི་ལེས་ཨིན་ཟེར་ཏེ་ཁོའི་སི་ཊེཊ་མེན་ཊ་ཅིག་བཏང་སྟོག་ལེ། དེ་རིང་ང་ཞེ་ཨི་ཀ་དག་ས་པན་ཅ་ཡད་ཀོ་ཨོར་ཌི་ནེ་ཤན་ཀོ་མི་ཊི་དབུ་མཛད་དེ་དེ་རིང་ལེ་གང་པེ་ཏེ་ནེ་ང་དང་པན་ཅ་ཡད་སར་པན་ཅ་པན་ཅ་གུན་ནེ་ཐུགས་ཏེ་མ་མི་གྲངས་གྲངས་ཀ་མང་པོ་ཞིག་གི་ཀ་ཕེབས་ཏེ་ཡོད་པིན་ལེ། ཏེ་ནེ་ཏེ་ནང་ང་དེ་རིང་ཚང་མས་ཨི་བོ་ཐག་བཅད་བཏང་ཀི་ཨི་ཙོགས་སེ་སི་ཊེཊ་མེན་ཊ་བཏང་ཁན་བོ་བྷ་ར་ཏི་ཡ་ཇན་ཏ་པར་ཊི་ཇེ་ནེ་རལ་སེ་ཀེ་ཊ་རི་ཨ་ཤོག་ཀོ་ལེ་རྒྱབ་འགལ་ལ་ང་དང་ལ་དྭགས་པ་ཚང་མས་མ་ཧྲན་ཏེ་ང་དང་ཧྲོ་ང་དང་ཁོང་ཁྲོ་ང་དང་ངོན་ཅུག་གོས། ཅི་ཡ་ཞུ་ན་ཨི་སི་ཊེཊ་མེན་ཊ་བོ་སི་རིཕ་ཨེ་པེགས་བོ་ཌི་ཁི་ལཱཕ་མན་ལེ། ལ་དྭགས་སི་མི་མང་སི་སྤལ་ནང་ཉམས་དང་ཏེ་ཚང་མས་ཁོའི་བེ་སྟི་ཅོས་ཏེ་ཨིན། ཨིན་སལ་ཊ་ཅོས་ཏེ་ཨིན། ཏེ་ཕི་ཡ་ཨ་ཤོག་ཀོ་ལེ་ཨི་སི་ཊེཊ་མེནཊ་བོ་ང་ཏང་ལོགས་ཏེ་ལེན་དགོས། ཨི་ཐོག་ག་ཏེ་ནེ་ལ་དྭགས་སི་མི་མང་ལ་ཨ་ཤོག་ཀོ་ལེ་བྷ་ར་ཏི་ཡ་ཇན་ཏ་པར་ཊི་ཇེ་ནེ་རལ་སེ་ཀྲེ་ཊི་ཨོར་ག་ནའི་ཟེ་ཤན་ཨ་ཤོག་ཀོ་ལེ་ང་ཏང་ཨི་ཀ་ནེ་མ་ཕི་ཟུམ་དགོས་ཟེར་ཏེ་ང་ཞེ་དེ་རིང་ཨི་འུ་ཞུ་ཅེས་ཨིན་ལེ། ཏེ་ནེ་ང་ཞེ་ཏེ་བོའང་ཉམ་པོ་ཉམ་པོ་ཞུ་ཡད་ལེ། ཏེ་ནེ་དེ་རིང་པན་ཅ་ཡད་ཀོ་ཨོར་ཌི་ནེ་ཤན་ཀ་མི་ཊི་ནང་ཏེ་ན་ཐུགས་ས་མཛད་ཁན་ནི་ང་ཏང་ཙམ་ཞིག་པན་ཅོད་ཁོང་ཚང་མའང་ཤུགས་སྟོབས་དང་ཉམ་པོ་ཨི་ལེག་ཤན་བོའི་ཀོཊ་ཅོ་ཅེས་སེ་ཏེ་ནེ་ཁོང་ངི་ཐུགས་ཐག་པེ་ཀ་ཁོང་ངི་རྒྱབ་སྐྱོར་མཛད་དེ་ཨིན་ལེ། མ་ཚད་པའི་པན་ཅ་ཡད་ཀོ་ཨོར་ཌི་ནེ་ཤན་ཀ་མི་ཊི་ནང་སར་པན་ཚང་མས་རང་རང་ངི་མངའ་སྡེ་རང་རང་ཡུལ་ལི་ནང་ང་ཚང་མ་ཧ་གོ་སལ་ཏེ་ཏེ་ནེ་ཅི་ས་ཐོག་ནེ་ཏེ་ནེ་ཨི་བོའི་ཀོཊ་དེ་ང་ཏང་ཞུ་བ་བོ་ཐང་སྤོ་ལུས་ཤེས་སི་ཕི་ཡ་ཁོང་འབད་བརྩོན་ནང་བརྩོན་འགྲུས་མཛད་ཅེས་ཨིན་མོལ་ཏེ་ཁོང་ཐུགས་ཁག་ནམ་སྟེན་ཞུ། ཡང་ཏེ་ན་ཙོགས་ལ་རྒྱལ་ཁག་གི་བློན་པོ་ཟུར་པ་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་ཨེ་པེགས་བོ་ཌི་ཐག་བཅད་ལེན་ན་མཛད་ཁན་བོ་ཡོང་ཅེས་ཅན་ནི་རང་སྐྱོང་ཚོགས་པ་དྲུག་པའི་འདེམས་བསྐོའི་ནང་ང་མི་ཐུ་ཤེས་ཨིན་ཁན་བོའི་རྒྱབ་སྐྱོར་ཨིན་མོལ་ལ་མཛད་དེ་ཅིག་དང་ཚོགས་པའི་སྐབས་ཨི་ཟུག་གསུང་ང་མཛད། དེ་ལན་རྒྱ་གར་གཞུང་ངི་མངའ་སྡེའི་པི་རེམ་མི་ནི་སི་ཊར་མོ་དི་སྐུ་མདུན་དང་ཨ་མིད་ཤཱ་རཱཇ་ནཱཐ་སིང་ཁོང་ངི་ཀེབ་ནེཊ་གུན་ནི་ལ་དྭགས་ལ་ཏེ་ནེ་ང་ཞའི་ཞུ་བ་ནང་བཞིན་ནི་ཡུ་ཊི་བོ་ཐོབ་ཅེས་པོ་ཏེ་ནེ་ཁོང་ཚང་མ་མ་བཀྲ་ཤིས་བདེ་ལེགས་དང་སྐུ་ཚེ་རིང་ཞུས་ཏེ་ང་ཞའི་སྨོན་ལམ་བཏབ་ཨིན་འདུག་ག། ཕྱི་ནང་ཚང་མས་ཏེ་ཕི་ཡ་ཏེ་ཨིན་ནོག། ཏེ་ནེ་ངས་མང་པོ་ཞིག་མ་ཞུ་བ་ཨི་སིགས་ཤེ་ཌུལ་ཊའིབ་པོ་ད་ང་ཞ་ཐོབ་དགོས། ཏེ་ཐོབ་ཅེས་པོ་ཨིན་ནའང་ཏེ་སུས་བཏང་ང་ནོག་ཟེར་ན་བི་ཇེ་པི་གཞུང་ནེ་སལ་ཅེས་ཨིན་ནོག། ཏེ་ཕི་ཡ་ང་ཞའི་འཐུས་མི་ཨེམ་པི་ཚེ་རིང་རྣམ་རྒྱལ་སྐུ་མདུན་ཡོད་དེ་ནོག། གླེ་ཀར་གིལ་རྫོང་གཉིས་ཀའི་འཐུས་མི་ཅོས་ཏེ་ནོག། སོང་པ་ང་ཞའི་ལ་དྭགས་སྤྱི་པའི་མི་མང་ངི་འདོད་དོན་ང་ཞ་དབུས་སྐྱོང་གཙོས་པའི་ཡུལ་ལི་འགོ་བ་མེམ་བར་སར་པན་ཨ་མ་ཚོགས་པ་ཏེ་ན་ཙོགས་ཆོས་ལུགས་ཁག་ཚང་མའི་ཞུ་བ་ནང་བཞིན་པོ་ད་ཡུ་ཊི་སལ་པ་ནི་ཕར་ལ་སིགས་ཤེ་ཌུལ་ཊའིབ་སལ་ཏེ་དགོས་ཤེས་པོ་ཁག་ཅན་ཨིན་ནོག། ཏེ་ཕི་ཡ་ནམ་ཚུགས་པ་མི་སལ་ང་ཞའི་དེ་རིང་ནེ་ཕར་ལ་ཨི་ལེག་ཤན་ལ་བན་བོར་ཅེས་སི་ཞུ་བ་ང་ཞ་ཚང་མའི་ཕྱོགས་ནེ་ཏེ་ཅོས་ཏེ་ཨི་ལེག་ཤན་ཧིལ་ཀོན་སིལ་ཨི་ལེག་ཤན་མི་བཏང་ཅེས་ཨིན། ཅིག་ཆ་ན་ཨི་ངོས་པོ་ན་ང་ཏང་ན་ཨིན་ཌི་ཡ་ནང་ཅེ་ན་གོར་མ་གཉིས་ཐུགས་མ་མཐུན་པ་ན་ཏེ་ནེ་དམག་གི་འཇིགས་རི་ཅིག་འདུག། ཏེ་ནེ་ནད་ཡམས་མི་འཇིགས་རི་ཅིག་ཡང་འདུག། ཏེ་ན་ཙོགས་ལ་གཞོན་ནུ་གུན་ནི་ཕྱོགས་ནེ་ཡང་ཇེ་ཨེན་ཀེ་བི་ཇེ་པི་ཇེ་ནེ་རལ་སེ་ཀྲེ་ཊ་རི་ཨ་ཤོག་ཀོ་ལེ་སི་ཊེཊ་མེནཊ་ནི་རྒྱབ་འགལ་མཛད་དེ་ཅིག་དང་རྩོད་པ་ཅོ་མཛད། Go back, go back! Ashok Kol, go back! Go back, go back! Ashok Kol, go back! वापस जाओ, वापस जाओ! अशोक कोल, वापस जाओ! वापस जाओ, वापस जाओ! अशोक कोल, वापस जाओ! वापस जाओ, वापस जाओ! अशोक कोल, वापस जाओ! ཇུ་ལེ། དེ་རིང་ང་ཞ་ཨི་ཀ་ཁྱེར་ཏེ་ན་རྩོད་པ་ཙུགས་ཅེས་པོ་ལ་དྭགས་ལ་ང་ཏང་སིགས་ཤེ་ཌུལ་ཐོབ་ཟེར་དགོས་ཟེར་ཁན་པོ་དང་པུ་ར་ཁྱེར་ཏེ་ན་རི་ལི་ཇི་ཡས་ནང་པོ་ལི་ཊི་ཀལ་ནང་ཏེ་ནེ་ང་ཏང་ཙམ་ཞིག་ཁྱེར་ཏེ་ན་ལ་དྭགས་སི་ཚོགས་པ་ནང་ཚང་མས་སཔོར་ཊ་ཅོས་ཏེ་ང་ཏང་ཝེ་ཊ་རན་ལི་ཌར་རི་ནང་ཁུ་བ་ཁྱེར་ཏེ་ན་ང་ཏང་སིགས་ཤེ་ཌུལ་དགོས་ཟེར་དང་བུད་ཁན་ནི་ཞག་པོ་ཅིག་དང་ཞག་བུད་ཁན་ནི་ནང་ང་ཏེ་ནེ་ཇེ་ཨེན་ཀེ་ཁྱེར་ཏེ་ན་སེ་ཀྲེ་ཊ་རི་ཨ་ཤོག་ཀོལ་སྐུ་མདུན་ནི་ཁྱེར་ཏེ་ན་ཨི་ལ་དྭགས་སི་ཌི་མཱནཌ་ཅོ་ཁན་པོ་ལ་དྭགས་སི་ཀུ་ཅན་པོ་ཁྱེར་ཏེ་ན་བའི་ཡས་ཨིན་ཟེར་ཁན་པོ་ང་བིལ་ཀུལ་ཀོན་ཌེམ་ཅོ་ལེ། ཀྱུང་ཀི་ལ་དྭགས་སི་སུ་ཅི་ཞིག་ཌི་སི་ཞན་བཏང་ན་ལ་དྭགས་པའི་ལི་ཌར་རིས་བཏང་ཅན་ན་ཀི་དིལ་ལི་ཡ་དུག་སྟེ་ཇམ་མུ་ཡ་དུག་སྟེ་ཏེ་ཌི་སི་ཞན་བཏང་ཅི་མན་ལེ། We want Sixth Schedule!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  ཏེ་ནེ་དང་ཏེ་ཐོག་ཁྱེར་ཏེ་ན་ང་ཏང་ལ་དྭགས་སི་ཡུ་ནི་ཊི་ཀ་ཏེ་ནེ་ལ་དྭགས་སི་གཅིག་སྒྲིལ་ཀ་སྐྱོན་ཁྱོང་ཅེས་སི་ཕི་ཡ་ཏེ་ནེ་ང་ཏང་ཇམ་མུ་ཡ་ཡོད་ཁན་ནི་ཏེ་ནེ་ཇེ་ནེ་རལ་སེ་ཀྲེ་ཊ་རི་ཨ་ཤོག་ཀོ་ལེ་ཁོང་ང་ཏི་ཨི་འབད་བརྩོན་གུན་ཁྱེར་ཏེ་ན་བག་བ་སི་ནོག་སེན་སི་ལེས་སི་ནོག་མོལ་ཏེ་དུག། སོང་པ་ང་ཞ་ཚང་མས་དེ་རིང་ཨི་ཀ་སྐྱོན་བརྗོད་ཅོ་ཨ་ཨི་ཀ་པྲོ་ཊེསཊ་ཅོ་ཨ་ནེ་སྐྱོད་དེ་ཨི་ཀ་ཡོངས་ཏེ་ཇུ་ལེ། वापस जाओ, वापस जाओ! अशोक कोल, वापस जाओ! वापस जाओ, वापस जाओ! अशोक कोल, वापस जाओ! अशोक कोल! ལྷན་རྒྱས་ཨིན་ན་ཀུན་ན་ཉམ་པོ་དི་ལ་ནེ་ལ་དྭགས་ཌི་ཇི་ཊལ་ནེཊ་ཝརཀ་སྒྲིག་རིམ་མེ་ནས་ལུགས་སི་སྒྲིག་རིམ་གུན་ཐོན། སྟིང་མ་ཡང་ནས་ལུགས་རིག་ཁུར་ཏེ་མཇལ་ཨིན། ཏེ་ཏེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།